བཞིན་སྒྲ་སྦྱོར་ནས་ཆི་རེད་ཟེར་ན། རྒྱན་འདི་ཆི་རེད་ཟེར་ན་ཕྱིས་ཀྱི་མཁས་པ་ཐམས་ཅད་ཀྱིས་ཆི་རེད་ཟེར་ན། བཞིན་སྒྲ་སྦྱོར་ནས། བཞིན་སྒྲ་སྦྱོར་དགོས་ནི་འདི་མོ་མང་གི། དེ་ནོ་རྐྱེན་གིས་རབ་རྟོག་བཞིན་སྒྲ་ཅན་ཟེར་འདིར། ཡིན་ན་ཡང་ཆི་རེད་ཟེར་ན་འདིའི་སྐབས་ཀྱི་ཆི་རེད་ཟེར་ན་བཞིན་སྒྲ་ར། དཔེ་རྒྱན་གྱི་སྐབས་ཀྱི་ཆི་རེད་ཟེར་ན་མཚུངས་པ་གསལ་བྱེད་ཀྱི་ཆི་རེད་ཟེར་ན། བཞིན་ཟེར་ཡང་ཆི་རེད་ཟེར་ན་མཚུངས་གསལ་གྱི་སྒྲ་ཞིག་ཡོད་ལ། འདི་གཉིས་ཀ་ཆི་རེད་ཟེར་ན་མི་འདྲ་གི། ཁ་ཁ་རེད། དུང་དཀར་རིན་པོ་ཆེ་གི་ཆི་རེད་ཟེར་ན་སྙན་འགྲེལ་གྱི་ནང་ན་རབ་རྟོག་གསལ་བྱེད་ཀྱི་སྒྲ་དགུ་ཡོད་གི། སྒྲ་དགུ་བོ་གི་ནང་ནས། བཞིན་དང་འདྲ་དང་རྟོག་ར། འདི་ཆོ་གསུམ་པོ་གི་ཆི་རེད་ཟེར་ན། མཚུངས་པ་གསལ་བྱེད་ཀྱི་སྒྲ་གི་ནང་ན་ར་ཡོད་གི། ཡོད་གི་ར་ཆི་རེད་ཟེར་ན་རབ་རྟོག་གསལ་བྱེད་ཀྱི་སྒྲ་ར་མཚུངས་པ་གསལ་བྱེད་ཀྱི་སྒྲ་གཉིས་ཀ་ཁྱད་པར་མང་གི། གང་ཡོད་གི་ཟེར་ན་ཚིག་ཕྲད་རང་ཉིད་ཀྱི་ཐོག་ནས་བཤད་ན་དེ་གཉིས་ཀ་ཆི་རེད་ཟེར་ན་སྦྱར་ན་ཆོག་གི། འོན་ཀྱང་སྦྱོར་ཚུལ་མི་འདྲ་བ་ཡི་སྒོ་ནས་ཆི་རེད་ཟེར་ན་དབྱེ་བ་ཕྱེ་ནི་རེད། དཔེ་ར་དོན་གཉིས་ཀ་ཐ་དད་དུ་དབྱེ་ནས་དེ་དང་། ཚིག་ཕྲད་དེ་གསུམ་པོ་ཆི་རེད་ཟེར་ན་གང་རུང་ཟིག་སྦྱར་ན། དཔེ་དོན་གཉིས་མཚུངས་པ་ཙམ་དུ་གོ་བ་ལས། སེམས་ལྡན་གྱི་ཆི་རེད་ཟེར་ན་ཁྱད་ཆོས་འདི་ཆི་རེད་ཟེར་ན་སེམས་མེད་ཀྱི་ཁྱད་ཆོས་ལ་སྒྲོ་བཏགས་པའི་བསམ་ཚུལ་བཀོད་ནི་ཟིག་མིན། མཚུངས་གསལ་གྱི་སྒྲ་ཡོད་རུང་ར་སེམས་ལྡན་དང་སེམས་མེད་ཀྱི་ཁྱད་ཆོས་ལ་སྒྲོ་བཏགས་པའི་བསམ་ཚུལ་བཀོད་པའི་སྐབས་སུ། ཚིག་ཕྲད་དེ་གསུམ་པོ་གང་རུང་ཟིག་སྦྱར་ན། དཔེ་ར་དོན་གཉིས་ཀ་མཚུངས་པར་སྟོན་མི་ནུས་ན་རབ་རྟོག་གསལ་བྱེད་ཀྱི་སྒྲ་ཡིན་ནོ་མ་གཏོགས་མཚུངས་གསལ་གྱི་སྒྲ་མིན་དུ་ཟེར། འདི་གི་ཆི་རེད་ཟེར་ན། རབ་རྟོག་བཞིན་སྒྲ་ཅན་ར། འདི་གི་བཞིན་སྒྲ། གན་གི་དཔེ་རྒྱན་གྱི་ནང་ནས་ཆི་རེད་ཟེར་ན། བཞིན་འདྲ་རྟོག་ཟེར་གོ་ནོ། འདི་ཆོ་གསུམ་པོ་གི་ཆི་རེད་ན་ཁྱད་པར་དེ་མོ་ཟིག་ཡོད་གི་རེད། སྟངས་འཛིན་རབ་རྟོག་ཟེར་གོ་ནོ་འདི་ཡང་ཆི་རེད་ཟེར་ན་རྒྱན་ཉིས་བརྩེགས་ཟིག་རེད། ཁིར་གི། འུ་ཆོས་ད་ཅི་གོང་ནས་བཤད་གོ་ནོ་དཔེ་གཟུགས་ཅན་ཟིག་བཤད་དང་དེ་ར་གཉིས་ཀ་ཆི་རེད་ཟེར་ན་གཅིག་ར་གཅིག་རེད། སྟངས་འཛིན་ཏིང་ངེ་འཛིན་གྱི་རྒྱན་གཅིག་རེད། རབ་རྟོག་གི་རྒྱན་གཅིག་རེད། འདི་གཉིས་ཀ་བསྲེས་ཁྱེར་སོང་ད་སྟངས་འཛིན་རབ་རྟོག་ཟིག་ཆི་རེད་ན་གྲུབ་ནི་རེད་ཁིར་གི། ཞང་ཞུང་བ་གི་ཆི་རེད་ན་སྙན་ངག་འདིའི་ནང་གི་སྟངས་འཛིན་རབ་རྟོག་གི་རྒྱན་གང་ན་ཡོད་གི། གང་ངོས་འཛིན་རྒྱུ་ཟེར་ན་རྐང་བ་གཉིས་པ་རེད། ཤེལ་གྱི་རྩིག་ངོས་རང་གྲོགས་འོད་ཀྱི་སྣང་བས་ཀྱང་། ཕྱི་ཕྱིར་བྲོས་ཤིང་ཤར་བ་སྟེ་ཟེར་གོ་ནོ་གན་ད་སྟངས་འཛིན་རབ་རྟོག་གི་རྒྱན་རེད། ཨོ། ཤེལ་གྱི་རྩིག་ངོས་རང་གྲོགས་འོད་ཀྱི་སྣང་བ་འདི་ཆི་རེད་ན་སེམས་མེད་ཀྱི་ཁྱད་ཆོས་ར། ཤེལ་གྱི་རྩིག་ངོས་འདི་ཆི་རེད་ན་རང་གི་ལྷན་སྐྱེས་ཀྱི་ཆི་རེད་ན་འོད་འདི་གི་ཆི་རེད་ན། ཁིར་གི་ཤེལ་གྱི་ཆི་རེད་ན་འོད་སྣང་ཆེན་པོ་འཕྲོ་གི་ཟེར་གོ་ནོ་ནང་དོན་དེ་རེད། དེ་སེམས་མེད་ཀྱི་ཁྱད་ཆོས་རེད། སེམས་མེད་ཀྱི་ཁྱད་ཆོས་དེ་ཆི་རེད་ན་སེམས་ལྡན་ན་ཆི་རེད་ན་སྒྲོ་བཏགས་བཏང་ཟིག་རེད། རྩིག་པ་གི་ངོས་རང་ཉིད་ལས་ཆི་རེད་ན་སྐྱེས་ནོ། རང་ཉིད་དུ་ལྷན་དུ་འགྲོགས་པའི་འོད་ཟེར་གྱི་སྣང་བ་མཐའ་ཡས་པ་དེ་གིས། རྩིག་པ་རང་གི་མིག་གི་མདངས་ཡང་ཆི་རེད་ན་ཟུག་གིས་མནན་ཏེ་དང་ལྟ་མི་བཟོད་ནས་ངོ་ཚ་ནས་ཁ་སྐྱེངས་ནས་འདི་མོ་ཟིག་གི་བཏང་བཏང་ཟིག། དེ་མི་ཚད་གི། ད་འདི་གི་ཆི་རེད་ཟེར་ན་བ་གི། ང་མགོ་སྨད་ལས་ཆི་རེད་ན་འདུག་མི་རུང་གི་དེ་འདོད་ལས། རྩིག་པ་ཟིག་ཆི་རེད་ན་བྱུང་ནས་སེམས་མེད་གི། དེ་མོ་གི་ཆི་རེད་ན་བསམ་བློ་གི་ཀུན་སློང་སྐྱེ་ཐུབ་རྒྱུ་མ་རེད་ད། སྙན་ངག་པ་གིས་སྒྲོ་བཏགས་ཁྱེར་སོང་། ཨོ་ད་ང་བ་གི་འདི་མོ་གི་འོད་ཟིག་ཡོད་ན། འདི་གིས་ཆི་རེད་ན་རང་གི་མིག་གི་མདངས་ཡང་ཆི་རེད་ན་ཟུག་གིས་མནན་ནས་དང་ལྟ་བས་ཆོག་མི་ཤེས་པ་དེ་རེད། དེ་ནི་ད་ཆི་རེད་ན་ང་བ་གི་ངོ་ཚ་ཡི་ཁ་སྐྱེངས་ཡི་འདི་མོ་ཟིག་གི་བཏང་བཏང་ད་ང་མགོ་སྒུར་རེ་འདུག་གོ་གི། འོན་ཀྱང་མགོ་སྒུར་རེ་བསྡད་ནོ་འདི་ཆི་རེད་ཟེར་ན་ད་ངེས་པར་དུ་མི་རུང་བའི་གནས་ཟིག་རེད་དེ་ཟེར། བསམ་པ་གི་ཀུན་སློང་དེ་མོ་ཟིག་སྦྱར་བཏང་ཡི། ད་གོམ་པ་གི་འདེགས་འཇོག་འདི་ཆི་རེད་ན་ཕྱིར་འཁོར་ར་ཕྱི་ནུར་བཏང་ཡི། ད་ཆི་རེད་ན་འགྲོ་གོ་གི་ཟེར། ད་འོད་ལམ་ལམ་ལམ་འཁྱུག་གོ་ནོ་དེ་ད་ཆི་རེད་ན། སེམས་མེད་གི་དངོས་པོ་དེ་ལ། སེམས་ལྡན་གི་ཆི་རེད་ན་ཁ་སྐྱེངས་པ། མིག་གི་མདངས་ཟུག་གིས་མནན་ནས་ཆི་རེད་ན་ངོ་ཚ་བ། དེ་མི་ཚད་གི་ཆི་རེད་ན་མགོ་བོ་སྨད་པར་འདུག་མི་རུང་སྙམ་པའི་ཆི་རེད་ན་འདུ་ཤེས་དེ་སྐྱེ་བ། གོམ་པ་གི་འདེགས་འཇོག་འདི་ཆི་རེད་ན་ཕྱིན་ཚོད་ཀྱིས་ཆི་རེད་ན་འགྲོ་གོ་གི་ཟེར་གོ་ནོ་འདི་ཐམས་ཅད་སེམས་ལྡན་གི་ཁྱད་ཆོས་ར། སེམས་མེད་གི་ཁྱད་ཆོས་དེ་ལ་སེམས་ལྡན་གི་ཁྱད་ཆོས་འདི་ལྟ་བུ་ཟིག་ཆི་རེད་ན། སྒྲོ་བཏགས་བཤད་དང་། འདི་ནས་ཆི་རེད་ན་རབ་རྟོག་གསལ་བྱེད་ཀྱི་སྒྲ་དངོས་སུ་མ་སྦྱར་རུང་ན་དོན་གྱིས་ཐོབ་ག་ཁིར་གི། སེམས་མེད་ཀྱི་གནས་ཚུལ་དེ་སེམས་ལྡན་གྱི་རྣམ་པ་བསྒྱུར་ཏེ་དང་། སེམས་ལྡན་གྱི་གནས་ཚུལ་དེ་ངེས་པར་དུ་ཆི་རེད་ན་རབ་ཏུ་རྟོགས་ནུས་པའི་ཕྱིར་ན་རབ་རྟོག་གི་རྒྱན་གྱི་ཆི་རེད་ན་མཚན་ཉིད་ཚང་སོང་། ཏིང་ངེ་འཛིན་གྱི་རྒྱན་ར་ཆི་རེད་ན་རབ་རྟོག་གི་རྒྱན་གཉིས་ཀ་སྤེལ་མའི་ཚུལ་དུ་ཡོད་ཀ། ཁི་གཉིས་འདྲེས་བསྡད་ཀ། དེ་ནོ་རྐྱེན་གིས་སྟངས་འཛིན་རབ་རྟོག་གི་རྒྱན་ཟེར་གོ་ནོ་འདི་གི་ཆི་རེད་ན། རྒྱན་དུ་གྲུབ་སོང་ནི་རེད་ཁི་གི། དཔེར་ན་ཤོ་ལོ་ཀ་འདི་ཆི་རེད་ན་འུ་ཆོས་ཚིག་ཉུང་ལ་དོན་བསྡུས་པའི་སྒོ་ནས་ཆི་རེད་ན། རྐང་བ་འདི་ཤོ་ལོ་ཀ་ཟིག་གི་གཏོང་རྒྱུ་ན། དྲི་མེད་རིན་ཆེན་ཤེལ་གྱི་རྩིག་ངོས་དང་། ལྷན་དུ་འགྲོགས་པའི་འོད་ཀྱི་སྣང་བ་ཡིས། རང་གི་ཁ་མིག་ཀུན་ནས་སྐྱེངས་གྱུར་ཏེ། གོམ་པ་ཕྱི་ཕྱིར་ནུར་ཅིང་འགྲོ་བ་བཞིན་དུ་ཟེར། ད་བཞིན་སྒྲ་རབ་རྟོག་གསལ་བྱེད་ཀྱི་ཆི་རེད་ན་སྒྲ་གི་བཞིན་སྒྲ་སྦྱར་བཏང་ན་ཆོག་ག། དེ་ནོ་རྐྱེན་གིས་ཁིར་གི་བ་གི་དོན་ན་འགྱུར་བ་སྤུ་ཙམ་ཡང་མེད་གི། རྒྱན་གྱི་ངོས་འཛིན་རྒྱུ་བ་གི་སྟབས་བདེ་རྒྱུ་གི་ཆེད་དུ་འདི་མོ་ཟིག་གི་བཏང་བཏང་ན། ཡང་ཆི་རེད་ན་རབ་རྟོག་གསལ་བྱེད་ཀྱི་སྒྲ་དོན་གྱིས་ཐོབ་ནོ་ད་ཆི་རེད་ན་འདི་ནས་ཤེས་གི། དེ་ནས་གཉིས་པ་ན་ཆི་རེད་ན་བསྙོན་དོར་གྱི་གཟུགས་ཅན་རེད། བསྙོན་དོར་གྱི་གཟུགས་ཅན་འདི་ཆི་རེད་ན། ཁ་མདོག་ལྔ་ཡི་རིན་ཆེན་ཀ་བ་གཡོ་མེད་བཙུགས་པའི། འཇའ་ཚོན་ཆུན་པོས་བརྒྱ་བྱིན་དཔའ་ལྟུང་བར་བྱེད་ཟེར་གོ་ཀ། འདི་གི་ཆི་རེད་ན་རྐང་བ་འདིའི་ནང་ན། བསྙོན་དོར་གྱི་གཟུགས་ཅན་ར་ཤར་བའི་རྒྱ་ཆེ་བའི་རྒྱན་གཉིས་ཡོད་གི། ཤར་ཕྱོགས་གོ་ཁྲ་བ་གི་ཆི་རེད་ན་འདོད་པའི་རྒྱ་ཆེ་བའི་རྒྱན་འདི་གཉིས་ཀ་ཆི་རེད་ན་ནང་འདུས་གི། བསྙོན་དོར་གྱི་གཟུགས་ཅན་ཟེར་གོ་ནོ་འདི་ཆི་རེད་ན། བསྙོན་དོར་གྱི་རྒྱན་ར་གཟུགས་ཅན་གྱི་རྒྱན་གཉིས་ཀ་ཆི་རེད་ན་ཆབས་གཅིག་ག་བསྲེས་ནས་ཆི་རེད་ན་གྲུབ་ནི་ཟེར་གི། དེ་དང་པོ་ཆི་རེད་ན་གཟུགས་ཅན་གྱི་རྒྱན་ངོས་འཛིན་དགོས་ཀ། འདི་གི་གཟུགས་ཅན་གྱི་རྒྱན་གང་ན་ཡོད་གི་ཟེར་ན། ཁ་མདོག་ལྔ་ཡི་རིན་ཆེན་ཀ་བ་གཡོ་མེད་བཙུགས་པའི་འཇའ་ཚོན་ཆུན་པོ་དེ་ཟེར་སོང་། ཁ་མདོག་སྣ་ལྔ་དང་ལྡན་པའི་ཆི་རེད་ན་རིན་པོ་ཆེ་གི་ཀ་བ་འདི་འཇའ་ཚོན་གྱི་ཆུན་པོ་གི་གཟུགས་སུ་བཀོད་བཏང་ཟིག། དེས་ན་བར་གྱི་དྲུག་སྒྲ་ཡང་བསྡུས་ཡང་བཏང་ཟིག། དཔེ་དང་དཔེ་ཅན་གྱི་བར་གྱི་ཆི་རེད་ན་དྲུག་སྒྲ་བསྡུས་བཏང་ཟིག། དེས་ན་བསྡུས་པའི་གཟུགས་ཅན་གྱི་རྒྱན་རེད། དེ་ན་ཡང་ཆི་ཟེར་ན་འདི་ནས་མཉམ་འཇོག་དགོས་ནོ་ཆི་ཟེར་ན་བཙུགས་པའི་ཟེར་ཆི་ཟེར་ན་གན་ན་འབྲེལ་སྒྲ་ཟིག་ག། ཁ་མདོག་ལྔ་ཡི་རིན་ཆེན་ཀ་བ་གཡོ་མེད་བཙུགས་པའི་ཟེར་གོ་ནོ། བཙུགས་པའི་ཟེར་གོ་ནོ་གན་ཆི་ཟེར་ན་དཔེ་ཅན་ར་དཔེ་གཉིས་ཀྱི་བར་ར་བཞག་བཏང་ཟིག་ག། གཡོ་མེད་བཙུགས་པའི་ཟེར་གོ་ནོ་གན། གཞུང་ལས་ཆི་ཟེར་ན་དཔེ་ཅན་ངོ་མ་གང་རེད་ཟེར་ན། ཁ་མདོག་ལྔ་ཡི་རིན་ཆེན་ཀ་བ་དཔེ་ཅན་རེད། འཇའ་ཚོན་ཆུན་པོ་ཟེར་གོ་ནོ་གན་ཆི་ཟེར་ན་དཔེ་རེད། བར་གི་གཡོ་མེད་བཙུགས་པ་ཟེར་གོ་ནོ་དེ་འདིའི་སྐབས་ཀྱི་རྒྱན་གྱི་ངོས་འཛིན་ན་ཆི་ཟེར་ན་ཁིར་གི་འབྲེལ་བ་དེ་ར་མེད་གི། འདིའི་སྐབས་ཀྱི་དྲུག་སྒྲ་འདི་ཆི་ཟེར་ན་དཔེ་ཅན་ར་དཔེ་གཉིས་ཀྱི་བར་གྱི་དྲུག་སྒྲ་མ་རེད་དེ། རིན་ཆེན་ཀ་བ་ར་འཇའ་ཚོན་ཆུན་པོ་གཉིས་ཀྱི་བར་ནི་གི་དྲུག་སྒྲ་གིས་བསྡུས་བཏང་ཟིག། དེ་ནོ་རྐྱེན་གིས་བསྡུས་པའི་གཟུགས་ཅན་གྱི་རྒྱན། འདི་ཁྱེད་ཀྱིས་ལ་ལ་གིས་ཆི་ཟེར་ན་མ་བསྡུས་པའི་གཟུགས་ཅན་ན་འཁྲུལ་ན་ཐང་ར་ར། འདི་མ་བསྡུས་པའི་གཟུགས་ཅན་གྱི་རྒྱན་མ་རེད། འདི་བསྡུས་པའི་གཟུགས་ཅན་གྱི་རྒྱན་རེད། འོ་ན་བསྙོན་དོར་གྱི་རྒྱན་གང་ན་ཡོད་གི་ཟེར་ན། བརྒྱ་བྱིན་ལག་པ་སྟོང་བར་བྱེད་ཟེར་གོ་ནོ་གན་ནང་ལས་ད་ཐོན་བཏང་ཟིག། བསྙོན་དོར་གྱི་རྒྱན་འདི་ལ་ཆི་ཟེར་ན། ཁྱད་ཆོས་ལ་བསྙོན་དོར། ཡུལ་ལ་བསྙོན་དོར། རང་བཞིན་ལ་བསྙོན་དོར་ཟེར་གསུམ་ཡོད་ལ། འདིའི་སྐབས་ནས་རང་བཞིན་ལ་བསྙོན་དོར་གྱི་རྒྱན་གོང་ནས་འུ་ཆོས་ངེས་པར་རྒྱུད་མང་མ་དེའོ་ཟེར་གོ་ནོ་འདིའི་སྐབས་དེ་ནས་བཤད་ལས་ཚར་སོང་ཟིག། འདིའི་སྐབས་ཀྱི་བརྒྱ་བྱིན་ལག་པ་སྟོང་བར་བྱེད་ཟེར་གོ་ནོ་འདི་ཁྱད་ཆོས་ལ་བསྙོན་དོར་གྱི་རྒྱན་རེད། ཁྱད་ཆོས་ལ་བསྙོན་དོར་ཟེར་གོ་ནོ་འདི་གི་མཚན་ཉིད་ཆི་མོ་ཟིག་རེད་ཟེར་ན། བརྗོད་པར་འདོད་པའི་དངོས་པོ་དེ་གི་ཁྱད་ཆོས་དེ། དངོས་པོ་དེ་མིན་པར་སྟོན་པའི་ཚིག་དེ་གིས་ཆི་ཟེར་ན་དོན་གཞན་ཅུང་ཟད་གོ་ནུས་པ་ཟིག་ད་ཆི་ཟེར་ན་ཁྱད་ཆོས་ལ་བསྙོན་དོར་དེ་ཟེར་ནས། གསལ་བོ་བྱས་ན་ཆི་ཟིག་རེད་ཟེར་ན། མགོ་མ་མགོ་ཆི་ཟེར་ན་དངོས་པོ་ཟིག་གི་ཁྱད་ཆོས་སྤྱི་ཙམ་པ་ཟིག་སྔོན་ན་བཀོད་ནས་བསྡད་བཏང་། དེ་མ་ཐག་ཏུ་ཁྱད་ཆོས་དེ་ཆི་ཟེར་ན་དངོས་པོ་དེ་རང་གི་མ་རེད། གཞན་པ་ཟིག་གི་ཆི་ཟེར་ན་ངོ་བོ་དང་ལྡན་གི་དེ་ཟིག། ཁྱད་ཆོས་དེ་ཆི་ཟེར་ན་དགག་པ་ལྟར་བྱས་ཏེ་དང་མིན་པའི་རྒྱུ་མཚན་འགོད་ཤེས་ལས་དེ་གཉིས་ཀ་དོན་གཅིག་ཡིན་པར་སྟོན་པ་ཟིག་ལ་ཁྱད་ཆོས་ལ་བསྙོན་དོར་དེ་ཟེར་གི། ཞང་ཞུང་གི་སྙན་ངག་འདི་ཆི་ཟེར་ན་མ་ཡིན་དང་ཡིན་ན་ལྟ་བུ་གི་ཆི་ཟེར་ན་དགག་སྒྲ་གི་ཚིག་དངོས་སུ་མ་ཐོབ་ཟིག། དངོས་སུ་བསྟན་མེད་གི། འུ་ཆོའི་བོད་གི་ཆི་ཟེར་ན་མཁས་པ་གི་སྙན་འགྲེལ་རིགས་གི་ནང་ན་ད་མ་ཡིན་དང་། དཔེར་ན་ཆི་ཟེར་ན་ཡིན་ན་ལྟ་བུ། འདི་མོ་གི་ཆི་ཟེར་ན་དགག་སྒྲ་གི་ཚིག་ཟིན་འདི་དངོས་སུ་ཆི་ཟེར་ན་ཡོད་གི། འདིའི་ནང་ན་མེད་གི་ར། རིན་པོ་ཆེ་རིགས་ལྔ་ལས་བྱས་པའི་ཀ་བ་དེ་འཇའ་ཚོན་བཞིན་དུ་མཛེས་པའི་ཁྱད་ཆོས་དེ་སྔོན་ན་བཀོད་བསྡད་བཏང་ཟིག། དེ་མ་ཐག་འདིའི་བརྒྱ་བྱིན་གི་ལག་པ་ཡང་ཆི་ཟེར་ན་སྟོང་བ་གི་ལོག་གི་བཅུག་གཏོང་གི་དེ་ཟེར་མེད་ཁྱེར་སོང་བས་འཇའ་ཚོན་གི་མཛེས་པ་ལ་བསྙོན་བཏང་ནི་རེད། འཇའ་ཚོན་གི་མཛེས་པའི་ཁྱད་ཆོས་དེ་ལ་བསྙོན་པ་རེད། འདི་གཉིས་ཁྱེར་སོང་བས། འདི་ནི་ཀ་བའི་འཇའ་ཚོན་བཞིན་མཛེས་པ་མ་ཡིན་ཏེ། ངེས་པར་དུ་ལྷའི་དབང་བོ་བརྒྱ་བྱིན་གྱི་ལག་ན་བཟུང་ཡོད་ནོ་གི་མཚོན་ཆ་དབང་གཞུ་ཡིན་རྒྱུ་རེད། ད་སྐབས་ད་ཆི་རེད་ཟེར་ན། ཕོ་བྲང་འདིའི་ནང་ང་ཆི་རེད་ཟེར་ན་འཛོམས་བཏང་ཆོག་གི། ད་བརྒྱ་བྱིན་ལག་སྟོང་བ་ད་ཅི་ར་ཟེར་ནོ། འདི་གི་ཁྱད་ཆོས་འདི་ཆི་རེད་ཟེར་ན་བསྙོན་བཏང་ནི་ར། དེ་ནོ་གི་རྐྱེན་གིས་ཆི་རེད་ཟེར་ན་ཀ་བ་ར་དབང་གཞུ་གཉིས་ཀྱི་ཆི་རེད་ཟེར་ན་མཛེས་པའི་ཁྱད་ཆོས་མཚུངས་པ་ཙམ་ཟིག་གོ་ཐུབ་ནི། དེ་ནོ་རྐྱེན་གིས་ད་ཆི་རེད་ཟེར་ན་ད་ཅི་གོང་གི་བསྡུས་པའི་གཟུགས་ཅན་གྱི་རྒྱན་དང་། འདིའི་སྐབས་ཀྱི་ཁྱད་ཆོས་ལ་བསྙོན་དོར་གྱི་ཆི་རེད་ཟེར་ན་རྒྱན་གཉིས་ཀ་བསྡུས་ཁྱེར་སོང་ད། བསྙོན་དོར་གྱི་གཟུགས་ཅན་ཟེར་གོ་ནི་དེ་དེ་གྲུབ་ནི་རེད། ཤར་ཕྱོགས་པ་འགའ་ཞིག་གིས་བཞེད་པ་ལྟར་གྱི་རྒྱ་ཆེ་བའི་རྒྱན་གང་ན་ཡོད་གི་ཟེར་ན། འདིའི་མཚན་ཉིད་ཆི་མོ་དེ་རེད་ཟེར་ན། བསྟོད་པར་བྱ་བའི་ཡུལ་གང་ཡིན་པ་དེ་ལ་བསྔགས་པར་འོས་པའི་ཁྱད་པར་ཅན་གྱི་ཆོས་འགའ་ཞིག་དངོས་སུ་བརྗོད་པའི་ཤུགས་ལས། ཁྱད་ཆོས་དེ་དང་ལྡན་པའི་ཁྱད་གཞི་ལའང་ངོ་མཚར་བའི་ཡོན་ཏན་རྒྱ་ཆེན་པོ་དང་ལྡན་པར་གོ་བར་བྱེད་པ་འདི་མོ་ཟིག་གི་མྱིང་ང་ཆི་རེད་ཟེར་ན་ཤར་ཕྱོགས་གཽ་ཌ་བ་འགའ་ཞིག་གིས་འདོད་པའི་རྒྱ་ཆེ་བའི་རྒྱན་གྱི་མཚན་ཉིད་ར། ཞང་ཞུང་བ་གིས་ཆི་རེད་ཟེར་ན་སྙན་ངག་འདི་ནས། བསྟོད་པར་བྱ་བ་འདི་ཆི་རེད་ཟེར་ན་སྲིན་པོ་གི་རྒྱལ་པོ་གི་ཕོ་བྲང་ཁི་གེ་དེ་རེད། དེ་ཆི་རེད་ཟེར་ན་ཤེལ་གྱི་རྩིག་པ་ར་རིན་པོ་ཆེ་གི་ཀ་བ་ལ་སོགས་པའི་བསྔགས་པར་འོས་པའི་ཆི་རེད་ཟེར་ན་ཁྱད་པར་ཅན་གྱི་ཆོས་འགའ་ཞིག་སྔོན་ན་ཆི་རེད་ཟེར་ན་བཀོད་བསྡད་བཏང་། དེའི་ཤུགས་ལས། ཁྱད་གཞི་ཕོ་བྲང་དེ་ལའང་ཆི་རེད་ཟེར་ན་ཐུན་མོང་མ་ཡིན་པའི་ཡོན་ཏན་རྒྱ་ཆེན་པོ་ཡོད་པ་ཆི་རེད་ཟེར་ན་གོ་ཐུབ་ཀ། དེ་ནོ་རྐྱེན་གིས་ཤར་ཕྱོགས་གཽ་ཌ་བ་འགའ་ཞིག་གིས་འདོད་པའི་རྒྱ་ཆེ་བའི་ཡོན་ཏན་གྱི་རྒྱན་འདི་ཡང་ཆི་རེད་ཟེར་ན་སྤྲས་ཡོད་གི་ཟེར། ད་རྐང་བ་བཞི་བ་ཡིན་ན་ཆི་རེད་ཟེར་ན་ཡོན་ཏན་རང་བཞིན་བརྗོད་པའི་རྒྱན་ར། ལྟ་བ་ཉེས་བྱེད་གྲོང་ཁྱེར་རོ་དེ་ཟེར་གོ་ནོ་འདི་གིས་ད་ཆི་རེད་ཟེར་ན་སྲིན་རྗེ་གི་ཕོ་བྲང་གི་ཕྱི་ཚུལ་ཡིན་ན་ཆོག་གི། ནང་ན་ཆོག་གི། འདི་གི་ཡུལ་ལྗོངས་གི་བཀོད་པ་ད་ཆི་རེད་ཟེར་ན་རྫོགས་པར་བྱས་པའི་ཚིག་ཏུ་བསྟན། དེས་ན་ཆི་རེད་ཟེར་ན་གསལ་བྱེད་ཀྱི་རྒྱན་ཟེར། འུ་ཆོ་གསལ་བྱེད་ཀྱི་རྒྱན་ཡོད་ན་གསལ་བྱེད་ཀྱི་རྒྱན་གྱི་ནང་ནས། ཁི་གེ་ཆི་རེད་ཟེར་ན་རིགས་བརྗོད་པ་ཐ་མའི་གསལ་བྱེད་ཟེར་གོ་ནོ་གཅིག་གི་རྒྱན་གྱིས་ཡང་སྤྲས་ཡོད་གི་ཟེར་གྱི་རེད། ད་འུ་ཆོས་སྲིན་པོ་གི་རྒྱལ་པོ་གི་ཆི་རེད་ཟེར་ན་ཕོ་བྲང་གི་སྣོད་བཅུད་ཀྱི་ཆི་རེད་ཟེར་ན་བཀོད་པ་བསྟན་པ་ཟེར་གོ་ནོ་འདི་བཤད་ཚར་སོང་། དེ་ནས་སྲིན་རྗེའི་གྲོང་ཁྱེར་གྱི་སྣོད་བཅུད་ཀྱི་བཀོད་པ་བསྟན་པ། འདིའི་ནང་ན་ཆི་རེད་ཟེར་ན་བསྡོམས་པས་ནང་ཚན་གཉིས་ཡོད་གི། གྲོང་ཁྱེར་གྱི་ས་གཞིའི་ངོས་ཀྱི་གནས་ཚུལ་བསྟན་པ་དང་གཅིག་རེད། གཉིས་པ་དེ་ལ་རྒྱུ་བའི་སྲིན་པོ་ར་ཆི་རེད་ཟེར་ན་སྲིན་མོ་ཐམས་ཅད་ཀྱི་ཆི་རེད་ཟེར་ན་ངང་ཚུལ་བསྟན་པ་འདི་མོ་གཉིས་རེད། དང་པོ་ཡིན་ན་ཆི་རེད་ཟེར་ན་གྲོང་ཁྱེར་གྱི་ས་གཞིའི་གནས་ཚུལ་འདི་བསྟན་པ་ར། དེ་ལ་ཞང་ཞུང་བ་གིས་ཆི་གསུངས་ཡོད་གི་ཟེར་ན། འཛིན་མ་རུས་པའི་གོས་དཀར་ཅན། བར་བར་ཁྲག་གི་ལྟེང་ཀ་འཁྱིལ། ལ་ལར་ཁྲག་རྒྱུན་དྲོན་མོ་འབབ། དེ་ཟེར་ཡོད་ཀ། འཛིན་མ་ཟེར་གོ་ནོ། འཛིན་མ་འཛིན་མ་ཟེར་གོ་ནོ་ཆི་རེད་ཟེར་ན་ས་གཞི་གི་མིང་ར། ཆི་ཟིག་འཛིན་པ་རེད། དབྱིག་འཛིན་པ་རེད། དབྱིག་ཟེར་གོ་ནོ་ཆི་རེད་ཟེར་ན་རིན་པོ་ཆེ་ར་གཏེར་ཁ་ར། གཏེར་ཐམས་ཅད་ཆི་རེད་ཟེར་ན་ས་གཞི་གིས་བཟུང་ནས་མངལ་དུ་བཟུང་ནོ་ལྟ་བུ་རེད། དེ་ནི་རྐྱེན་གིས་འཛིན་མ་དེ་རེད། སྲིན་པོ་གནས་པའི་རྔ་ཡབ་གླིང་གི་གྲོང་ཁྱེར། ད་སྐབས་ཀྱི་ཆི་རེད་ཟེར་ན་འཛིན་མ་འདི་གང་རེད། གཞན་པ་གི་ཆི་རེད་ཟེར་ན་ས་གཞི་མ་རེད། འདི་སྲིན་པོ་དང་སྲིན་མོ་གནས་པའི་རྔ་ཡབ་གླིང་གི་ཆི་རེད་ཟེར་ན་གྲོང་ཁྱེར་ལང་ཀ་པུ་རི་ར། འདི་གི་ཆི་རེད་ཟེར་ན་ས་གཞི་ཕལ་ཆེར་ཆི་མོ་ཟིག་རེད་ཟེར་ན། མི་དང་ཕྱུགས་ཟོག་ལ་སོགས་པ་བསད་པའི་ རུས་པ་གི་ཆི་རེད་ཟེར་ན་ཁེངས་ཡོད་གི། དེ་ནོ་རྐྱེན་གིས་གོས་དཀར་བོ་གོན་བཏང་ནི་ལྟ་བུ་རེད། རུས་པ་ལ་ཀ་ཆི་རེད་ཟེར་ན་ས་གཞི་ལ་ཀ་དེ་ད་ཆི་རེད་ཟེར་ན་མྱི་ལ་སོགས་པའི་ཆི་རེད་ཟེར་ན་སྲོག་ཆགས་བསད་ནོ་གི་རུས་པ་ད་ཆི་རེད་ཟེར་ན་དཀར་བོ་ནས་ཆི་རེད་ཟེར་ན་བརྡལ་ཡེ་བཞག་གི། དཔེར་ན་ཆི་རེད་ཟེར་ན་འཛིན་མ་འདི་གི་ཆི་རེད་ཟེར་ན་ལུས་ལ་ཀ་ད་ཆི་རེད་ཟེར་ན་གོས་དཀར་བོ་གོན་བཏང་ནི་ལྟ་བུ་དེ་མོ་ཟིག་དཀར་ལམ་སེ་བསྡད་གི། བར་བར་ན་ཟེར། ས་གཞི་གི་བར་བར་ན་གཤོང་བུ་དམའ་བ་ཆེ་ཆུང་མི་འདྲ་བ་དག་ན་ཟེར། གཤོང་བུ་ད་དམའ་ས་ར། དམའ་ས་གི་ཆི་རེད་ཟེར་ན་གཤོང་བུ་ཆེ་ཆུང་མི་འདྲ་བ་ནང་ན་ཆི་རེད་ཟེར་ན་ཁྲག་གི་ཆི་རེད་ཟེར་ན་ཆུ་ཆུ་ཆུ་ནས་མེར་བསྡད་གི་ཟེར། ལྟེང་ཀ་ཟེར་གོ་ནོ་ཆི་རེད་ཟེར་ན་རྫིང་བུ་གི་དོན་དག་ར། ཁི་གེ་ཆུ་རྫིང་གི་དོན་དག། ད་ཆུ་མིག་ཆུ་བསྡད་གི་ཟེར། ཆུ་མིག་ཆུ་བསྡད་ནོ་གི་ཐང་ནས་ད་ཆི་རེད་ཟེར་ན་བར་གི་བར་གི་གཤོང་བུ་དམའ་ས་ག་ཆེ་ཆུང་མི་འདྲ་བ་ནང་ན་ཆི་རེད་ཟེར་ན། མྱི་ར་ཆི་རེད་ཟེར་ན་སྲོག་ཆགས་བསད་ནོ་གི་ཆི་རེད་ཟེར་ན་ཁྲག་གི་ཆི་རེད་ཟེར་ན་རྫིང་བུ་འདི་ཆི་རེད་ཟེར་ན་ཆུ་བསྡད་གི་ཟེར། ལ་ངོས་ཅུང་ཟད་གཟར་ནོ་གི་ཆི་རེད་ཟེར་ན་ཕྱོགས་ལ་ལ་ན་ཟེར་གྱི་རེད། སོ་མ་ཆི་རེད་ཟེར་ན་སྲིན་པོ་དང་སྲིན་མོ་ཐམས་ཅད་ཀྱིས་བསད་མ་ཐག་པའི་མྱི་གི་ཁྲག་གི་རྒྱུན་དྲོན་མོ་དེ་རླངས་པ་དང་བཅས་ཏེ་ཆི་རེད་ཟེར་ན་འབབ་གོ་གི་ཟེར། ཁ་རླངས་སུ་ཏོག་ལོ་ལོ་ནས་ཆི་རེད་ཟེར་ན་ད་མར་ར་ཁྲག་གི་རྒྱུན་དུ་ཆི་རེད་ཟེར་ན་བཞུར་འགྱོ་གི་ཟེར། ད་སྲིན་པོ་གི་ཆི་རེད་ཟེར་ན་ས་གཞི་གི་ངོས་གི་གནས་ཚུལ་ཆི་མོ་ཟིག་རེད་ཟེར་ན་འདི་མོ་ཟིག་རེད། ཚིགས་སུ་བཅད་པའི་སྙན་ངག་རྐང་བ་གསུམ་པ་འདི་གིས་ཆི་རེད་ཟེར་ན་རྔ་ཡབ་གླིང་གི་ས་ཆ་གི་མི་སྡུག་པའི་གནས་ཚུལ་འདི་ཆི་རེད་ཟེར་ན་ཚིག་ཉུང་ཉུང་ཡིན་ནས་དོན་གསལ་བོའི་སྒོ་ནས་ཆི་རེད་ཟེར་ན་བསྟན་ཡོད་གི། མཐོང་བ་ཙམ་གྱིས་མྱི་ཐམས་ཅད་ཀྱི་ཡིད་ལ་འཇིགས་པ་སྟེར་བའི་ཡུལ་ལྗོངས་ཀྱི་གནས་ཚུལ་འདི་ཆི་རེད་ཟེར་ན་བྲིས་ཡོད་གི། བྲིས་ཡོད་ནོ། འདི་གི་ཤུགས་འདི་ནས་ཆི་ཟིག་གོ་ཐུབ་གི། རྔ་ཡབ་གླིང་གི་ལང་ཀ་པུ་རི་གི་གྲོང་ཁྱེར་དེ་མོ་ཆི་རེད་ཟེར་ན་རིན་པོ་ཆེ་དཔེ་བརྗིད་ཆགས་ནས་མཐོ་ཚད་ཆི་རེད་ཟེར་ན་རི་རྒྱལ་ལྷུན་པོ་གི་ཆི་རེད་ཟེར་ན་མཐོ་ཚད་ཡོད་ནས་དཔག་ཚད་བྱེ་བ་ལོངས་ནས། ཁི་གེ་ཆི་རེད་ཟེར་ན་གསེར་དངུལ་ཆི་རེད་ཟེར་ན་པདྨ་རཱ་ག་ལ་སོགས་པའི་ཁ་མདོག་རིན་པོ་ཆེ་ཁ་མདོག་སྣ་ལྔ་གི་ཆི་རེད་ཟེར་ན་ཕོ་བྲང་འདི་མོ་ཟིག་ཡོད་ནོ། འདི་གི་ནང་ན་ད་ཆི་རེད་ཟེར་ན་ཁི་གེ་དེ་དང་མི་རན་པའི་མི་གི་ཆི་རེད་ཟེར་ན་ཤ་རློན་པ་ཟ་བ་དང་ཁྲག་རློན་པ་འཐུང་བའི་སྲིན་པོ་དང་སྲིན་མོ་རིགས་གི་ཆི་རེད་ཟེར་ན་གནས་ཡོད་གི། དེ་ཐམས་ཅད་ད་ཆི་རེད་ཟེར་ན་གདུག་རྩུབ་ཅན་གི་ཆི་རེད་ཟེར་ན་བ་གི་གང་ཟག་ཏག་ཏག་རེད། དེ་ནོ་རྐྱེན་གིས་ཆི་རེད་ཟེར་ན། དེ་ལྟ་བུའི་ས་ཆ་དེ་ལ་ད་ཆི་རེད་ཟེར་ན་མྱི་ར་གཞན་པ་གི་སྲོག་ཆགས་ད་ཆི་རེད་ཟེར་ན་ཐར་ས་གི་ལམ་མེད་གི། གནས་ས་གི་ཡུལ་མེད་གི། དེ་ན་ད་ཆི་རེད་ཟེར་ན་སྲིན་པོ་ཁོ་ན་མ་གཏོགས་ད་ཆི་རེད་ཟེར་ན་གནས་འདི་ནས་ཆགས་མི་ཐུབ་གི་ཟེར་ནོ་འདི་མོ་གི་ཆི་རེད་ཟེར་ན་དོན་འདི་ད་ཁི་གི་བརྗོད་བྱ་གི་དོན་འདི་ཆི་རེད་ཟེར་ན་ངང་ངམ་ཤུགས་ནས་ཆི་རེད་ཟེར་ན་མཚོན་ཡོད་ག། མི་སྡུག་པའི་ཡུལ་ལྗོངས་འདི་ཆི་རེད་ཟེར་ན་གོང་ནས་བཤད་གོ་ནོ་གི་སྲིན་རྗེ་གི་ཕོ་བྲང་གི་བཀོད་པ་གཉིས་ཀ་བསྡུར་ན། ད་རྔ་ཡབ་གླིང་གི་ཆི་རེད་ཟེར་ན་ས་ཆ་འདི་ད་འུ་ཆོས་ཆ་རྒྱུས་ཟིག་གསལ་བོ་ཟིག་ཕྱོགས་ཡོངས་ནས་ཆི་རེད་ཟེར་ན་ཆ་རྒྱུས་ཟིག་ལེན་ཐུབ་ནི། དེ་ནས་འུ་ཆོས་རྒྱན་གྱི་ངོས་འཛིན་བྱེད། ཚིགས་བཅད་རྐང་བ་གསུམ་པ་འདི་ཆི་རེད་ཟེར་ན་དོན་རྒྱན་35གི་ནང་ནས་ཆི་རེད་ཟེར་ན་ཉམས་ལྡན་གྱི་རྒྱན་གྱི་ནང་ང་གཏོགས་ག། ཉམས་ལྡན་གྱི་རྒྱན་གྱི་ནང་ནས་ཆི་རེད་ཟེར་ན་ཡུལ་མི་སྡུག་པའི་ཉམས་ལྡན་གྱི་རྒྱན་རེད་ཁི་གེ། ཡུལ་མི་སྡུག་པའི་ཉམས་ལྡན་གྱི་རྒྱན། ཁི་གེ་ཆི་རེད་ཟེར་ན་ས་ཆ་དེ་ཆི་རེད་ཟེར་ན་མི་སྡུག་པ་ཡིན་ནོ་འདི་གི་རྒྱན་རེད། རྐང་བ་དང་པོ་འདི་རུས་པ་གོས་དཀར་བོ་གི་གཟུགས་སུ་བཀོད་ཡོད་ག། འཛིན་མ་རུས་པའི་གོས་དཀར་ཅན་ཟེར། རུས་པ་གོས་ཆི་རེད་ཟེར་ན་གོས་དཀར་གི་གཟུགས་སུ་བཀོད་བཏང་ཟིག། བར་གི་དྲུག་སྒྲ་མ་བསྡུས་ཟིག། དེས་ན་གཟུགས་ཅན་གྱི་རྒྱན་གྱི་ནང་གི་ཆི་རེད་ཟེར་ན་མ་བསྡུས་པའི་གཟུགས་ཅན་གྱི་རྒྱན་རེད། རྐང་བ་གཉིས་པ་ར་གསུམ་པ་གཉིས་ཀ་ཆི་རེད་ཟེར་ན། ཡོན་ཏན་རང་བཞིན་བརྗོད་པའི་རྒྱན་རེད་ཁི་གེ། ས་ཆ་དེ་གི་གནས་ཚུལ་ཁྱད་ཆོས་གཙོ་བོ་དེ་ཆི་རེད་ཟེར་ན་ཇི་མ་ཇི་བཞིན་དུ་ཆི་རེད་ཟེར་ན་བྲིས་ཡོད་ག། ད་འདི་ནང་ཆི་རེད་ཟེར་ན་བ་གི་འཇིགས་རུང་གི་ཉམས་ཡང་ཆི་རེད་ཟེར་ན་ཙི་གེ་དེ་འདྲེས་གི། ད་རྒྱན་གཙོ་བོ་ཆི་རེད་ཟེར་ན་ཁི་གེ་ཡུལ་མི་སྡུག་པའི་ཉམས་ཀྱི་རྒྱན་རེད། དེའི་ནང་ན་ཆི་རེད་ཟེར་ན་གཟུགས་རྒྱན་ཡང་ཡོད་གི། ཡོན་ཏན་རང་བཞིན་བརྗོད་པའི་རྒྱན་ཡང་ཡོད་གི། ཉམས་ལྡན་གྱི་རྒྱན་དེ་ལ་ཆི་རེད་ཟེར་ན་སྒེག་པ་དང་དྲག་ཤུལ་དང་དཔའ་བ་དང་སྙིང་རྗེ་དང་མི་སྡུག་པ་དང་བཞད་གད་དང་རྨད་བྱུང་འཇིགས་རུང་ཟེར་ཆི་རེད་ཟེར་ན་བསྡོམས་པས་ཉམས་བརྒྱད། ས་པཎ་གྱི་ཆི་རེད་ཟེར་ན་གན་གི་ནང་ན་ཆི་རེད་ཟེར་ན་ཉམས་དགུ་གསུངས་ག། ཞི་བ་དེ་ཞི་བའི་ཉམས་ཟེར་ནི་ཟིག་ར་ཡོད་གི། ད་གང་ལྟར་ཀྱང་ཆི་རེད་ཟེར་ན་འདི་གི་ནང་ནས་ཆི་རེད་ཟེར་ན་ཁི་གེ་མི་སྡུག་པའི་ཉམས་ཟེར་གོ་ནོ་ཡུལ་མི་སྡུག་པའི་ཉམས་རེད་ཁི་གེ། དེ་ནས་འུ་ཆོས་གཉིས་པ་བཤད། གཉིས་པ་ནི་ཆི་རེད་ཟེར་ན་དེ་ལ་རྒྱུ་བའི་ཆི་རེད་ཟེར་ན་སྲིན་པོ་ཐམས་ཅད་ཀྱི་ངང་ཚུལ་བསྟན་པ། ད་ས་ཆ་གེ་མོ་ཟིག་རེད། འཛིན་མ་གི་ཆི་རེད་ཟེར་ན་ལ་ཀ་རུས་པ་གི་བརྡལ་བ་ནས། བར་གི་བར་ན་ཆི་རེད་ཟེར་ན་ཁྲག་གི་ཆི་རེད་ཟེར་ན་མཚོ་ཆུང་ཆུང་ཆུ་བ་ནས། ལ་ངོས་གཟར་མོ་ན་ཆི་རེད་ཟེར་ན་སོ་མ་བསད་མ་ཐག་པའི་ཁྲག་རྒྱུན་དྲོན་མོ་ཁ་རླངས་ཏོག་ལོ་ལོ་འབབ་གོ་ནས་དེ་མོ་གི་ཆི་རེད་ཟེར་ན་ས་ཆ་དེ་ན། འོ་ན། སྲིན་པོ་དང་སྲིན་མོ་ཐམས་ཅད་ཆི་མོ་ཟིག་རེད། དེ་ཟེར་ན་དེ་ན་གནས་ཡོད་ནོ་གི་སྲིན་པོ་དང་སྲིན་མོ་ཐམས་ཅད་ཀྱི་ངང་ཚུལ་ཅི་ལྟ་བུ་རེད་དེ་ཟེར་ན། རྒྱུ་མའི་དོ་ཤལ་ཅན་དེ་དག། མཆེ་བ་རིང་པོས་ནུ་མ་གཉིས། འབྲད་དོགས་མགྲིན་པ་འདེགས་ཤིང་དགོད། དྲག་ཤུལ་སྤྱོད་པའི་ས་དེ་ཡི། གཤིན་རྗེའི་གྲོང་ལ་བག་ཡོད་བཞིན་ཟེར་གོ་ག། གོ་དོན་ཆི་ཟིག་རེད་དེ་ཟེར་ན། ད་ཆི་རེད་ཟེར་ན་རུས་པ་གི་བརྡལ་ཡོད་ནོ། ཁྲག་གི་རྫིང་བུ་ཆུ་བ་ནས། ལ་ངོས་གཟར་མོ་ན་ཆི་རེད་ཟེར་ན་ཁྲག་རྒྱུན་དྲོན་མོ་འབབ་གོ་ནས་དེ་མོ་གི་གནས་དེ་ན་ཟེར་གྱི། དེ་ན་རྒྱུ་ཞིང་འཚོ་བའི་སྲིན་པོ་ཐམས་ཅད་ཆི་མོ་ཟིག་རེད་དེ་ཟེར་ན། རྒྱུ་མ་རློན་པའི་དོ་ཤལ་རིང་བོ་དང་ལྡན་པ། ཁུ་ཆོའི་སྐེ་ཐམས་ཅད་ལ་ད་ཆི་རེད་ཟེར་ན་མྱི་གི་རྒྱུ་མ་འདི་ཆི་རེད་ཟེར་ན། དོ་ཤལ་གི་ཐང་ནས་ཆི་རེད་ཟེར་ན་བླ་རེ་བྲེས་ཡོད་གི་ཟེར། ཁུ་ཆོ་ཐམས་ཅད་ཀྱི་ཆི་རེད་ཟེར་ན་རང་གི་ལང་ཚོ་རྒྱས་པའི་ནུ་མ་དེ་ཤིན་ཏུ་ཆེ་དྲགས་ནོ་གི་རྐྱེན་གིས་ཟེར། མར་ར་མགོ་བོ་མར་ར་མར་སྒུར་བཏང་ན་ཁུ་ནང་གི་མཆེ་བ་ཡོད་ག། ཁུ་ནང་གི་མཆེ་བ་འདི་གིས་ད་བྲང་ཁ་གི་ནུ་མ་གཉིས་ཀ་ཆི་རེད་ཟེར་ན་འབྲད་རྒྱུ་རེད། འདི་གཉིས་ཀ་གནོད་རྒྱུ་རེད་ཟེར། དེ་ཆི་རེད་ཟེར་ན་བ་གི་དོགས་ཡེ་དེ་དང་། ད་ ཁོས་ནུ་མ་འདི་ཆི་རེད་ཟེར་ན་སྲུང་སྐྱོབ་ཡེད་དགོས་རྒྱུ་རེད་དེ་འདོད་ལས་ད་ཆི་རེད་ཟེར་ན། ད་མགྲིན་པ་འདི་ཆི་རེད་ཟེར་ན་ཡ་ར་གནམ་མ་བཀྱགས་གི། མགོ་ཆི་རེད་ཟེར་ན་གནམ་མ་བཀྱགས་གི། ད་ཆི་རེད་ཟེར་ན་ཧ་ཧ་ཧི་ཧི་གི་ཆི་རེད་ཟེར་ན་གད་སྒྲ་འབྱིན་གོ་གི་ཟེར། དེ་མི་ཚད་གི་ཆི་རེད་ཟེར་ན་ཕ་རོལ་གི་སྲོག་གཅོད་པ་ལ་སོགས་པའི་ཆི་རེད་ཟེར་ན་དྲག་ཤུགས་ཀྱི་ལས་ཀ་ལ་དེ་རྒྱུན་པར་སྤྱོད་པ། དེ་ལ་གོམས་པ། འདི་མོ་གི་ཆི་རེད་ཟེར་ན་ས་ཕྱོགས་དེ་གི་ཆི་རེད་ཟེར་ན་སྲིན་པོ་དང་སྲིན་མོ་ཐམས་ཅད་གིས་ད་ཆི་རེད་ཟེར་ན་གཤིན་རྗེ་གི་གྲོང་ཁྱེར་ད། ད་ཆི་རེད་ཟེར་ན་གཤིན་པོ་གི་རྗེ་བོ། ཤི་བོ་ཐམས་ཅད་གི་ཆི་རེད་ཟེར་ན་རྗེ་བོ་གཤིན་རྗེ་ཆོས་རྒྱལ་ཟེར་གོ་ནོ་འདི་གནས་སའི་གྲོང་ཁྱེར་ད་དམྱལ་བ་ར། དམྱལ་བ་འདི་ལ་ཡང་ཆི་རེད་ཟེར་ན་བག་ཡོད་པར་བྱེད་དང་། ད་ཁྱོད་ཚོ་ར་འདིའི་རྩིབ་ནས་ད་ཅང་མ་རེད་ཟེར། འཇིགས་ཤིང་བག་འཁུམས་པར་བྱེད་ཟེར་ན་སྣང་བ་འདི་སྟེར་གི་ཞིག་དང་འདི་སྟེར་གི་ཞིག། ད་འདི་ནི་མ་ཀ་གཙོ་བོ་ཆི་རེད་ཟེར་ན་སྲིན་པོ་ར་སྲིན་མོ་ཐམས་ཅད་ཀྱི་ངང་ཚུལ་བཤད་གོ་ནི་རེད། སྙན་ངག་གི་རྒྱན་བཤད་དེ་ནི། འདི་ནི་མཆེ་བ་རིང་བའི་ཟེར་གོ་ནོ་འདི་ལ་སོགས་པ་ཆི་རེད་ཟེར་ན་རབ་རྟོག་གི་རྒྱན་གྱི་ནང་ནས་ཆི་རེད་ཟེར་ན་སེམས་ལྡན་རབ་རྟོག་གི་རྒྱན་ཡོད་གི། འདི་གི་དོག་ཟེར་གོ་ནོ་གི་རབ་རྟོག་གསལ་བྱེད་ཀྱི་སྒྲ་དགུ་གི་ནང་ནས་ཆི་རེད་ཟེར་ན་རབ་རྟོག་གསལ་བྱེད་ཀྱི་སྒྲ་གི་ནང་ཚན་གཅིག་རེད། འབྲེལ་དོག་མགྲིན་པ་འདེགས་ཤིང་དགོད་ཟེར་གོ་ནོ་གི་ད་ན་རོ་དོ་ག་ས་ཀྱི་དོག་ཟེར་གོ་ནོ་གི་རབ་རྟོག་གསལ་བྱེད་ཀྱི་སྒྲ་རེད། འདི་ནི་ཆི་རེད་ཟེར་ན་སེམས་ལྡན་རབ་རྟོག་གི་རྒྱན་རེད། དེ་མི་ཚད་གི་ཆི་རེད་ཟེར་ན་ཉམས་ལྡན་གྱི་རྒྱན་གྱི་ནང་ནས་ཆི་རེད་ཟེར་ན་དྲག་ཤུགས་ཀྱི་ཉམས་ཡང་ཡོད་གི། དྲག་ཤུགས་ཀྱི་ཉམས། སྒྱུ་མའི་དོ་ཤལ་ཅན་དེ་དག། མཆེ་བ་རིང་བའི་ནུ་མ་གཉིས། འབྲེལ་དོག་མགྲིན་པ་འདེགས་ཤིང་དགོད་ཟེར་གོ་ནོ། འདི་རིགས་ན་ཆི་རེད་ཟེར་ན་དྲག་ཤུགས་ཀྱི་ཉམས་རེད། འཇིགས་རུང་གི་ཉམས་གི་ཉམས་ལྡན་གྱི་རྒྱན་གྱི་ནང་གི་ཆི་རེད་ཟེར་ན་དྲག་ཤུགས་ཀྱི་ཉམས་རེད། རྐང་བ་ཐ་མ་གཉིས་ཀ་དྲག་ཤུལ་སྤྱོད་པའི་ཚྭ་དེ་ཡིས། གཤིན་རྗེའི་གྲོང་ལ་བག་ཡོད་སྦྱིན་ཟེར་གོ་ག། འདི་ཆི་རེད་ཟེར་ན་ཉམས་ལྡན་གྱི་རྒྱན་གྱི་ནང་གི་འཇིགས་རུང་གི་ཉམས་རེད། འདི་ནས་བསྡོམས་པས་ཆི་རེད་ཟེར་ན་རྒྱན་གསུམ་ཡོད་གི། དང་པོ་ཡིན་ན་ཆི་རེད་ཟེར་ན་རབ་རྟོག་གི་རྒྱན་གྱི་ནང་ནས་སེམས་ལྡན་རབ་རྟོག་གི་རྒྱན། གཉིས་པ་ཡིན་ན་ཆི་རེད་ཟེར་ན་ཉམས་ལྡན་གྱི་རྒྱན་གྱི་ནང་གི་དྲག་ཤུལ་གྱི་ཉམས། རྐང་བ་ཐ་མ་གཉིས་ཀ་ཡིན་ན་ཆི་རེད་ཟེར་ན་འཇིགས་རུང་གི་ཉམས། འདི་མོ་རྒྱན་སྣ་ཁ་གསུམ་གི་ཆི་རེད་ཟེར་ན་ཅང་ཡོད་གི། དེ་ནས་འུ་ཆོས་སྲིན་པོ་གི་རྒྱལ་པོ་གི་འཆི་མེད་ཀྱི་དངོས་གྲུབ་སྒྲུབ་པའི་སྐོར་ད། འདིའི་ནང་ན་ཆི་རེད་ཟེར་ན་དོན་ཚན་གཉིས་ཡོད་གི། གཅིག་ཡིན་ན་དངོས་གྲུབ་ཀྱི་ཆེད་དུ་ལྷ་ཆེན་ལ་མེ་མཆོད་ཕུལ་བ། གཉིས་པ་ཡིན་ན་མེ་མཆོད་ཀྱི་ཚ་བ་ལ་འཇིགས་ནས་ལྷ་ཆེན་ལྷག་པར་ཇེ་རིང་དུ་གྱུར་པའི་སྐོར་ཟེར་ནོ། འདི་མོ་གི་ནང་ཚན་གཉིས་བཤད། དེའི་ནང་ནས་དངོས་གྲུབ་ཀྱི་ཆེད་དུ་ལྷ་ཆེན་ལ་མེ་མཆོད་ཕུལ་བ་ཟེར་ནོ་འདི། ཡང་བརྗོད་བྱ་དོན་གྱི་ལ་ཀ་ནས་བཤད་ན་ཆི་རེད་ཟེར་ན་ཁིར་གི་འདི་མོ་གི་དོན་གསུམ་ཡོད་གི། གཅིག་མེ་མཆོད་འབུལ་བའི་དགོས་པ་བཤད་པ། ཆི་ཟིག་ག་ཆི་རེད་ཟེར་ན་མེ་གི་མཆོད་པ་འདི། མེ་མཆོད་འདི་ཆི་ཟིག་ག་འབུལ་དགོས་ནི་རེད། ཁིར་གི་དམིགས་ཡུལ་གང་རེད། བསམ་བྱ་གང་རེད། དེ་གི་དགོས་པ་དེ་བཤད་པ། གཉིས་པ་ཡིན་ན་བདེ་བྱེད་ཟེར་ན་ལྷ་དབང་ཕྱུག་ར། ལྷ་དབང་ཕྱུག་འདི་ཆི་རེད་ཟེར་ན་མཆོད་གོ་ནོ་གི་ཆི་རེད་ཟེར་ན་ཆོ་ག་ཆི་གེ་ཡིན་ཟེར། འདི་གི་ཆི་རེད་ཟེར་ན་ཁིར་གི་མཆོད་ཚིག་གི་ཆི་རེད་ཟེར་ན་སྟབས་ཀ་འདི་སྟབས་སྟངས་འདི་ཆི་མོ་རེད། དེ་གི་གནས་ཚུལ་བཤད་པ། གསུམ་པ་ཡིན་ན་དེ་ཆི་རེད་ཟེར་ན་དཔེ་གི་སྒོ་ནས་ཆི་རེད་ཟེར་ན་དཔེ་གཞན་པ་བཀོད་ནོ། འདི་མོ་གི་དོན་གི་ཆ་ནས་བཤད་ན། བརྗོད་བྱ་དོན་གི་ཆ་ནས་བཤད་ན་འདི་མོ་རིམ་པ་གསུམ་བགོས་ན་ཆོག་གི། དེའི་ནང་ནས་དང་པོ་ཡིན་ན་ཆི་རེད་ཟེར་ན་མེ་མཆོད་འབུལ་བའི་དགོས་པ་འདི་གང་ང་རག་ལས་ཡོད་གི་ཟེར་ན། མཚན་མོ་རྒྱུ་བ་རྣམས་ཀྱི་རྗེ། འབོད་སྒྲོགས་མགྲིན་པ་ལྔ་ཟུང་གིས། ལྔ་ཡི་དུས་ཀྱི་འཇིགས་སྤང་ཕྱིར་དེ་ཟེར། ཆི་ཟིག་ག་མེ་མཆོད་ཡེད་དགོས་ནི་རེད་ཟེར་ན། མཚན་མོ་རྒྱུ་བ་ཟེར་གོ། ད་དགོང་མོ་ཆི་རེད་ཟེར་ན། སྲིན་པོ་ཐམས་ཅད་ཆི་རེད་ཟེར་ན་ས་རུབ་སོང་རེད། མཚན་མོ་གི་དུས་འདི་ད་ཆི་རེད་ཟེར་ན་ཕྱོགས་ཕྱོགས་སུ་སོང་བས་ཤ་དང་ཁྲག་ཆི་རེད་ཟེར་ན་ཟ་གོ་ག། དེ་ནོ་ཅང་གི་ཆི་རེད་ཟེར་ན་མཚན་མོ་རྒྱུ་བ་ཟེར་ན་སྲིན་པོ་གི་མིང་གི་ཆི་རེད་ཟེར་ན་མངོན་བརྗོད་གི་ལོག་སོང་རེད། མཚན་མོ་རྒྱུ་བ་སྲིན་པོ་དང་སྲིན་མོ་རྣམས་ཀྱི་རྗེ་བོ་དེ་ཟེར། མྱིང་ང་ཆི་ཟེར་གི་དེ་ཟེར་ན་འབོད་སྒྲོགས་དེ་ཟེར་གི། ལ་ལ་ན་འབོད་སྒྲོགས་ཟེར་ར་བྲིས་ཡོད་གི། ཨོ་འབོད་སྒྲོགས་འདི་གི་ཆི་རེད་ཟེར་ན། ཁི་གི་བ་གི་ཁྱད་ཆོས་ཆི་མོ་ཟིག་རེད་དེ་ཟེར་ན། མགྲིན་པ་ལྔ་ཟུང་ཟེར། མགྲིན་པ་ལྔ་གཉིས་ 10 ཐམ་པ་ཡོད་གི་ཟེར། དེ་ན་ཆི་རེད་ཟེར་ན་མགོ་བོ་ 10 ཐམ་པ་ཡོད་དམ་ད། མགྲིན་པ་རེ་རེ་ལ་ཆི་རེད་ཟེར་ན་མགོ་བོ་རེ་རེ་ཡོད་གི། ཨོ་མྱིང་ང་འབོད་སྒྲོགས་ཟེར་གོ་ནོ། མཚན་མོ་རྒྱུ་བ་སྲིན་པོ་ན་ཐམས་ཅད་ཀྱི་ཆི་རེད་ཟེར་ན་རྗེ་བོར་གྱུར་པ། འདི་མོ་གི་ཆི་རེད་ཟེར་ན་མགོ་བོ་ 10 བྱིན་པ། སྔོན་ཆད་ཆི་རེད་ཟེར་ན། ལྷ་ཚངས་པ་གིས་ཆི་རེད་ཟེར་ན་ཁིར་གི་མགོ་བོ་ 10 ཐམ་པ་བྱིན་དང་ཟེར། མུ་སྟེགས་རིག་བྱེད་ཀྱི་གཏམ་རྒྱུད་ནང་ན་དེ་བཤད་ཡོད་གི། ཨོ་ལྷ་ཚངས་པ་གིས་ཁིར་གི་ཆི་རེད་ཟེར་ན་མགོ་བོ་ 10 ཐམ་པ་བྱིན་ནས་ཁིར་གི་མྱིང་ང་ཆི་རེད་ཟེར་ན་མགྲིན་པ་ 10 པ་ཟེར་ཐོགས་གོ་ནོ་འདི་གིས། ད་ཆི་རེད་ཟེར་ན་སྐྱེ་བ་དང་རྒ་བ་དང་ན་བ་དང་རྒུད་པ་འཆི་བ་ཟེར་ཆི་རེད་ཟེར་ན། འཇིགས་པ་ལྔ་ཡོད་ག། ལྔ་པའི་དུས་ཀྱི་ཟེར་གོ་ནོ་གི་ཆི་རེད་ཟེར་ན་སྐྱེ་རྒ་ན་རྒུད་འཆི་ཟེར་གོ་ནོ། འདི་མོ་གི་ནང་ནས་ཆི་རེད་ཟེར་ན་ལྔ་བ་མོ་འཆི་བ་ར། ཨོ་ད་ཤི་བའི་དུས་ཀྱི་འཇིགས་པ་འདི་ཆི་རེད་ཟེར་ན་སྤང་རྒྱུ་གི་ཆེད་དུ་ད་མེ་མཆོད་ཡེད་ཟིག་ཟེར་གོ་ནོ། ནང་དོན་འདི་རེད། འདི་བར་འདི་ནས་ཏུན་ཧོང་གི་འགྱུར་གི་ནང་ལ་ཆི་ཟིག་ཡོད་གི་ཟེར་ན། སྲིན་པོ་གི་རྒྱལ་པོ་གི་མྱིང་ང་ཆི་རེད་ཟེར་ན་ཡག་ཤ་ཀོ་རེ་ཟེར་གི། འདི་ཆི་རེད་ཟེར་ན་བུ་ཟིག་ཡོད་གི། བུ་དེ་ཆི་རེད་ཟེར་ན་མྱིང་ང་མན་ལམ་པན་ཏ་ཟེར་གི། འདི་གིས་ཆི་རེད་ཟེར་ན་རང་གི་འོ་མོ། ཚངས་པ་གི་སྲས། བུ་ཤི་ར་སེ་ན་ཟེར་ནས་འདི་མོ་གི་ཆི་རེད་ཟེར་ན་ལྷ་གི་དྲང་སྲོང་ཟིག་ཡོད་གི། ལྷ་གི་དྲང་སྲོང་སྒྲུབ་གོ་ནོ་དེ་གི་ཆི་རེད་ཟེར་ན། བཙུན་མོ་འབུལ་རྒྱུ་ཡིན་ཟེར་ད་ཁིར་གེ་སོང་ཟིག། ཡུལ་དེ་གི་ཆི་རེད་ཟེར་ན་རྒྱལ་བོ་ཡག་ཤ་ཀོ་རེ་ཟེར་གོ་ནོ་འདི་གིས་ཡང་ཆི་རེད་ཟེར་ན་བུད་མེད་དྲ་བློན་པོ་གི་འཁོར་གིས་བསྐོར་ཡོད་ནོ་གི་དབུས་དེ་ན་གཟི་བྱིན་ཆགས་གོ་ནས། རྩལ་དང་དྲག་ཤུགས་ལྡན་ནོ་གི་རྐྱེན་གིས་ཆི་རེད་ཟེར་ན་སྲིད་པ་གསུམ་མ་དབང་བསྒྱུར་ཐུབ་ནས། ལྷའི་དབང་པོ་ཆི་རེད་ཟེར་ན། ལྷའི་དབང་པོ་དང་མེས་པོ་ཐམས་ཅད། ད་མ་ཧཱ་དེ་བ་དང་ཆི་རེད་ཟེར་ན་བརྒྱ་བྱིན་ལ་སོགས་པ། ལྷ་ཆེན་དང་བརྒྱ་བྱིན་ལ་སོགས་པ་ཡང་ཆི་རེད་ཟེར་ན་བ་གི། ཁི་གི་བ་གི་དབང་ང་འཇུག་ནས་འདི་མོ་ཟིག་ཡོད་གི། དེ་ནོ་གི་རྐྱེན་གིས་ཆི་རེད་ཟེར་ན་སྲིན་པོ་གི་འཁོར་ཐམས་ཅད་ང་རྒྱལ་དྲ་ཆི་རེད་ཟེར་ན་དྲེགས་པ་གིས་གཉེར་མེད་ཆི་རེད་ཟེར་ན། ཁེངས་དྲེགས་ཀྱིས་ཆི་རེད་ཟེར་ན་མགོ་བོ་བར་སྣང་ན་ཡེ་འཇུག་ནི་ཏག་ཏག་རེད། སྐབས་འདི་ལ་ད་ལྷ་དང་མི། མི་མ་ཡིན་ལ་སོགས་པ་དཀར་བའི་ཕྱོགས་ཐམས་ཅད་ཆི་རེད་ཟེར་ན། བསོད་ནམས་འདི་ཆི་རེད་ཟེར་ན་མར་ར་འགྲིབ་གོ་གི། འདྲེ་སྲིན་ལ་སོགས་པའི་ཆི་རེད་ཟེར་ན་ནག་པོའི་ཕྱོགས་ཐམས་ཅད་ཆི་རེད་ཟེར་ན་ཡར་ར་འཕེལ་ཅིང་དར་འགྱོ་གི། ལོ་ཉེས་ར་ནད་ར་ཆི་རེད་ཟེར་ན་ནད་ཡམས་འདི་སོགས་པ་ཆི་རེད་ཟེར་ན་རྒྱུན་མི་ཆད་པར་ཆི་རེད་ཟེར་ན་ཡོང་གོ་གི། སྐབས་དེ་ལ་ཆི་རེད་ཟེར་ན་སྲིད་པ་གསུམ་ལ་གཏོགས་ནོ་གི་ཆི་རེད་ཟེར་ན་ལྷ་ཐམས་ཅད་ད་ཆི་རེད་ཟེར་ན་གནས་དེ་ནས་སྡོད་མ་ཚུགས། ད་ས་ཕྱོགས་གཞན་པ་བྲོས་སོང་ཟིག། དེ་ནས་ཆི་རེད་ཟེར་ན་སྲིན་པོ་གི་འཁོར་ཆི་རེད་ཟེར་ན་དར་ཞིང་རྒྱས་ནས། ལྷ་མི་གི་ཆི་རེད་ཟེར་ན་སྲིད་རབ་ཏུ་དམའ་བའི་སྐབས་འདི་ཤིན་ཏུ་མི་ཡི་གནས་ཟིག་རེད་དེ། ད་ཆི་རེད་ཟེར་ན། ལྷ་མི་ཐམས་ཅད་ཀྱིས་ཆི་རེད་ཟེར་ན་ཀྱེ་དེ་དང་། ད་དྲང་སྲོང་ར། ལྷ་གི་དྲང་སྲོང་ར་ཆི་རེད་ཟེར་ན་ལྷ་མོ་དཔལ་མོ་གཉིས་ཀ་ཆི་རེད་ཟེར་ན། ཁི་གཉིས་ཀ་ཆི་རེད་ཟེར་ན་བཟའ་ཚང་ཡིན་ནས་སྲས་བྱུང་ན། ད་ཆི་རེད་ཟེར་ན་སྲིན་པོ་གི་རྒྱལ་པོ་ཡག་ཤ་ཀོ་རེ་འདི་ཆི་རེད་ཟེར་ན་ཐུབ་རྒྱུ་རེད་དེ་ཟེར། ད་ལྷ་ཐམས་ཅད་ཀྱིས་ཞུ་བ་ཡེ་ཁྱེར་སོང་། ད་ལྷ་གི་དྲང་སྲོང་ར་དཔལ་མོ་གཉིས་ཀ་ཆི་རེད་ཟེར་ན། བཟའ་ཚང་ཡིན་ཟེར། བཟའ་ཚང་ཡེ་ཁྱེར་སོང་། ད་ཆི་རེད་ཟེར་ན་གཅིག་གི་སྲས་དེ་ཁ་གིས་ད་རྒྱལ་པོ་གི་ཡག་ཤ་ཀོ་རེ་ཟེར་གོ་ནོ་འདི་བསད་བཏང་ཟིག། དེ་བཏུལ་བཏང་ཟིག་ཟེར་གོ་ནོ་ནང་དོན་འདི་རེད། ཨོ། ད་ལྔ་བའི་དུས་ཀྱི་འཇིགས་སྤང་ཕྱིར། ཁི་གི་སྲིན་པོ་གི་རྒྱལ་པོ་གིས་ཆི་རེད་ཟེར་ན་མེ་མཆོད་འབུལ་དགོས་ནོ་གི་ཆི་རེད་ཟེར་ན་རྒྱུ་མཚན་ཆི་ཟིག་རེད་དེ་ཟེར་ན། ཁི་ཆོ་གི་འཇིགས་པ་འདི་སྤང་རྒྱུ་གི་ཆེད་དུ་ད། ལྷ་ཆེན་དབང་ཕྱུག་ཆི་རེད་ཟེར་ན་འདི། མེ་མཆོད་གི་ཆི་རེད་ཟེར་ན་བ་གི་མཆོད་པ་ཡེ་ཟིག། བདེ་གཤེགས་མཆོད་པའི་ཆོ་ག་ཞེས་ཟེར། ད་བདེ་གཤེགས་ཟེར་གོ་ནོ་ཆི་རེད་ཟེར་ན་དབང་ཕྱུག་གི་མིང་གི། ལྷ་ཆེན་དབང་ཕྱུག་གི་མིང་གི་རྣམ་གྲངས་ར། ལྷ་ཆེན་དབང་ཕྱུག་ཆི་རེད་ཟེར་ན་འདི་མེ་མཆོད་འབུལ་རྒྱུ་གི་ཆི་རེད་ཟེར་ན་ཆོ་ག་འདི་ད་ལག་ལེན་ན་བསྟར་ཟིག་ཟེར་གོ་ནོ་ནང་དོན་འདི། འདི་ཏུན་ཧོང་གི་འགྱུར་གི་ནང་ནས་ཆི་རེད་ཟེར་ན་བདེ་གཤེགས་མཆོད་པའི་ཆོ་ག་ཡི་ཚིག་གི་སྐོར་ར་ཆི་རེད་ཟེར་ན། འདི་མོ་ཟིག་ཁ་སྐོང་རྒྱུ་གི། དེ་ནས་ཆི་རེད་ཟེར་ན་ལྷ་གི་བུ་ཐམས་ཅད་ཀྱིས་རང་གི་མཐུ་ཁོ་ན་ལ་བརྟེན་ན། གླགས་མི་ཁེལ་ནོ་འདི་ཆི་རེད་ཟེར་ན་ཤེས་སོང་ཟིག། སྲིད་པ་གསུམ་ལ་དབང་བའི་དངོས་གྲུབ་ཅིག་ཆི་རེད་ཟེར་ན་སྒྲུབ་པའི་ཐོབ་ན། ད་ལྷ་ཐམས་ཅད་ཆི་རེད་ཟེར་ན་རྩ་མེད་ལ་ཆི་རེད་ཟེར་ན་འགྱུར་རྒྱུ་རེད། ཁི་ཆོས་ཚེར་མ་དེ་འདོད་ལས་དེ་དང་། ད་ཆི་རེད་ཟེར་ན་ལྷ་ཚངས་པ་ལ་སོགས་པ་ཆི་རེད་ཟེར་ན་ལོ་བརྒྱ་ཕྲག་གི་བར་དུ་ད་དངོས་གྲུབ་སྒྲུབ་ཟིག། བསྙེན་བཀུར་དང་བཀུར་སྟི་ཆི་རེད་ཟེར་ན་སྣ་ཚོགས་ཡེ་ཟིག། ཨེ་ཀྲུང་ར་ཆི་རེད་ཟེར་ན་ལྷ་ཚངས་པ་གིས། ད་སྲིན་པོ་གི་ཆི་རེད་ཟེར་ན་བ་གི་ངན་མཚང་དེ་ཤེས་སོང་བས། ད་ཁིར་ཆོ་ཆི་རེད་ཟེར་ན་འཆི་བ་མེད་པའི་དངོས་གྲུབ་འདི་མ་བྱིན་ཟིག། དེ་ན་བྱིན་ན་མ་འདོད་ཟིག། ལྷའི་སྲས་ཐམས་ཅད་ཀྱིས་རང་གི་ཆི་རེད་ཟེར་ན། རྒྱུད་པ་བྱུང་དེ་དང་། གང་གི་རྒྱུད་པ་ཡོད་ཀ་འདི་བྱུང་དེ་དང་། པི་ཝང་གི་རྒྱུད་སྐུད་ནས་ད་ཆི་རེད་ཟེར་ན། ལྷ་ཆེན་དབང་ཕྱུག་ག་ཆི་རེད་ཟེར་ན། མཆོད་བསྟོད་ཀྱི་རོལ་མོ་དྲངས་ཟིག། ད་མཆོད་པ་སྣ་ཚོགས་ཡེ་ཟིག། ཉོན་མོངས་པའི་ཚུལ་སྤངས་ཆི་རེད་ཟེར་ན་དགེ་བསྙེན་སྒྲུབ་པ་ལ་སོགས་པའི། ད་ཚངས་པ་ཇི་ལྟར་མཉེས་ན་ཆི་རེད་ཟེར་ན། ཐབས་གང་གིས་མཉེས་ན་ཆི་རེད་ཟེར་ན་ཁི་ཆོས་ཐབས་ཤེས་དེ་བཀོལ། ད་ཚངས་པ་ཆི་རེད་ཟེར་ན་གསོས་ཟིག། གསོས་ཁྱེར་སོང་ཆི་རེད་ཟེར་ན་སྲིན་པོ་གི་རྒྱལ་པོ་གིས་ད་ཆི་རེད་ཟེར་ན། ཁོ་ད་ཆི་རེད་ཟེར་ན་ཆི་མོ་ཟིག་གི་དངོས་གྲུབ་ཟིག་དགོས་གི་ཟེར་ན། གང་ལ་མདའ་འཕངས་ཚད་ཕོག་པ། ཕོག་ཚད་ཤི་བ། གཞན་ཕྱིར་མི་འགུམ་པའི་ཆི་རེད་ཟེར་ན་ཚེ་གི་གཡུང་དྲུང་ཟིག་དགོས་གི། དེ་ཞིག་རེད། ཁོས་མདའ་འཕངས་གི་ཐམས་ཅད་ད་བ་གི་ཕོག་གོ་ནི། ཕོག་གི་ཐམས་ཅད་ཤི་གོ་ནི། ཤི་ཁོ་ང་ཡང་ཆི་རེད་ཟེར་ན་མི་གསོད་ནི། ང་འདི་མོ་གི་ཆི་རེད་ཟེར་ན་ཚེ་གི་གཡུང་དྲུང་ཟིག། ཡིན་ཡིན་ད་རྟོགས་གི་ཆི་རེད་ཟེར་ན་འཆི་བ་མེད་པའི་དངོས་གྲུབ་འདི་མོ་ཟིག་དགོས་གི། གཉིས་ལ་ཁ་ནས་ཆི་རེད་ཟེར་ན་སྲིད་པ་གསུམ་པོ་ཆི་རེད་ཟེར་ན་དབང་བསྒྱུར་ཐུབ་ནི་ཆི་རེད་ཟེར་ན་དངོས་གྲུབ་ཟིག་དགོས་གི། དེ་ད་ཁྱེད་གཙོ་མཆོག་ཁྱེད་ཆི་རེད་ཟེར་ན་ཁོ་ཅིག་གསོལ་དུ་ཟེར། གསོལ་ཟིག། ད་ཚངས་པ་གིས་བཤད་རྒྱུ་ཆི་རེད་ཟེར་ན། ཁྱོད་སྲིད་པ་གསུམ་མ་ཆི་རེད་ཟེར་ན་དབང་ཡིན་མཁན། ཁྱོད་སྲིན་པོ་གི་རྒྱལ་པོ་ཉན་ནི་མ་རེད། ང་ཚངས་པ་མིན་འདི་ཆི་རེད་ཟེར་ན་འཇིག་རྟེན་འདི་ན་མེད། སྟོང་ཁམས་མཐའ་ཡས་ནོ་གི་རྐྱེན་གིས་ཆི་རེད་ཟེར་ན་མདའ་གིས་ཡང་ཆི་རེད་ཟེར་ན་ཁྱེད་འཕངས་རུང་ར་ཆི་རེད་ཟེར་ན་ཕོག་ས་ཡོད་ནི་མ་རེད། སྟོང་གསུམ་གི་ཁམས་འདི་ཆི་རེད་ཟེར་ན་མཐའ་ཡས་པ་ཟིག་རེད། ཁྱེད་མདའ་ཟིག་གིས་ཆི་རེད་ཟེར་ན་ཕོག་ས་ཡོད་ནི་མ་རེད་དེ་ཟེར། སྟེར་ཁ་མ་ཉན་ཟིག། ད་འདི་བདེ་གཤེགས་ལྷ་ཆེན་དབང་ཕྱུག་མཆོད་པའི་ཆི་རེད་ཟེར་ན་ཆོ་ག་འདི་འུ་ཚོའི་ནང་དོན་འདི་མོ་ཟིག་རེད། ཏུན་ཧོང་གི་འགྱུར་གི་ནང་ནས་ཁ་བསྐངས་ནི་རེད། ད་འུ་ཆོས་དེ་ལ་དཔེ་བསྟན་པ་ཟིག་བྱོས་ལ། དབུ་བ་འདོར་འདོད་དོན་མཐུན་དག། རྒྱ་མཚོའི་གྲུ་ཆེན་ནང་འཇུག་བཞིན་དུ་ཡོད་ཀ། ཨོ། ཐལ་མོ་སྦྱོར་བ་ཐམས་ཅད་ཀྱི་རྗེ་བོ་འབོད་སྒྲོགས་ཟེར་གོ་ནོ་འདི་གིས་ཆི་རེད་ཟེར་ན། འཆི་བའི་འཇིགས་པ་འདི་སྤང་རྒྱུའི་ཆེད་དུ་ལྷ་ཆེན་དབང་ཕྱུག་ག་ཆི་རེད་ཟེར་ན་ཆོ་ག་ཟིག། ཆོ་ག་ཡིན་ནོ་འདི་ད་ཆི་རེད་ཟེར་ན་ཅི་ལྟ་བུ་རེད། དཔེ་གི་སྒོ་ནས་སྟོན་རྒྱུ་ན་ཅི་ལྟ་བུ་རེད་ཟེར་ན། རྒྱུ་ནོར་ལོངས་སྤྱོད་མེད་པའི་དབུལ་བོ་གི་ཆི་རེད་ཟེར་ན་སྡུག་བསྔལ་འདི་འདོར་འདོད་པའི། དོན་མཐུན་ཟེར་གོ་ནོ་ཚོང་བ་གི་མྱིང་ར། ཚོང་བ་གི་མྱིང་གི་མངོན་བརྗོད་རེད། ཨོ། ཚོང་བ་འདི་ཐམས་ཅད་ཟེར། རིན་པོ་ཆེ་ལེན་གི་འགྱོ་གོ་ནི་ར། ཁི་ཆོ་རྒྱ་མཚོ་གི་ནང་ང་རིན་པོ་ཆེ་ལེན་གི་འགྱོ་གོ་ནོ་འདི་ཅིའི་ཕྱིར་དུ་འགྱོ་གི་ཟེར་ན། རྒྱུ་ནོར་ལོངས་སྤྱོད་ཀྱི་ཆི་རེད་ཟེར་ན་དབུལ་བ་འདི་སེལ་རྒྱུ་གི། དབུལ་བའི་སྡུག་བསྔལ་འདི་སེལ་རྒྱུ་གི་ཆེད་དུ་ད་རྒྱ་མཚོ་གི་ནང་འགྱོ་གི། རྒྱ་མཚོའི་འཇིང་ང་འགྲོ་ན་ཆི་རེད་ཟེར་ན་ད་རླུང་ཐུག་གི། རླུང་ང་ཆི་རེད་ཟེར་ན་ཐུག་དང་ནི་ར། རླུང་ང་ཐུག་ན་ད་ཆི་རེད་ཟེར་ན། གྲུ་དེ་ཆི་རེད་ཟེར་ན་ད་མ་བདེ་ཆི་རེད་ཟེར་ན་ཆ་མེད་ཆོ་མེད་ནས་ཡ་མེད་ཡོ་མེད་ཀ། དེ་ལྟ་བུ་རེད། དཔེར་ན་ཆི་རེད་ཟེར་ན། ཁིར་གི་བདེ་གཤེགས་མཆོད་པའི་ཆོ་ག་ཡེད་གོ་ནོ་འདི་ཉེན་ཁ་ཤིན་ཏུ་ཆེ་བའི་གནས་ཟིག་རེད་ཟེར་གོ་ནོ་གི་རྒྱུ་མཚན་དེ་རེད། ད་འུ་ཆོས་རྒྱན་གི་ངོས་འཛིན་བྱེད། རྐང་བ་སྔ་མ་བཞི་བོ་ཆི་རེད་ཟེར་ན་སྲིན་པོ་གི་རྒྱལ་བོ་ལང་ཀ་མགྲིན་བཅུ་གི་འཆི་བའི་འཇིགས་པ་སྤོང་བའི་ཕྱིར་དུ་ལྷ་ཆེན་པོ་ཆོ་ག་ཡེ་ཟིག་ཟེར། ངག་དྲང་བོའི་སྒོ་ནས་ཆི་རེད་ཟེར་ན་བརྗོད་ཟིག། དེ་བྱ་བ་རང་བཞིན་བརྗོད་པའི་རྒྱན་རེད། དེ་ཡིན་འགྲོ་ན་རྐང་བ་དྲུག་པོ་བསྡོམས་པའི་ཤོ་ལོ་ཀ་འདི་གི་ཆི་རེད་ཟེར་ན་རྒྱན་གཙོ་བོ། དཔེ་རྒྱན་གྱི་ནང་ནས་ཆི་རེད་ཟེར་ན་དངོས་པོའི་དཔེ་རེད། དཔེ་ཅན་སྲིན་རྗེ་གི་དཔེ་ལ་ཆི་རེད་ཟེར་ན་ཚོང་བ་བཀོད་བཏང་ཟིག། འཆི་བ་གི་ཆི་རེད་ཟེར་ན་དཔེ་ལ་དབུལ་བ་བཀོད་བཏང་ཟིག། ཁི་གི་ཆི་རེད་ནོར་གི་དབུལ་བ་འདི་བཀོད་བཏང་ཟིག། མེ་མཆོད་ཡེད་གོ་ནོ་འདི་ཆི་རེད་ཟེར་ན་ཚོང་བ་ཆོ་གྲུར་འཇུག་པ་འདི་བཀོད་བཏང་ཟིག། འོན་ཀྱང་འདི་གཉིས་ཀ་ཆི་རེད་ཟེར་ན་དཔེ་ཅན་དང་དཔེ་གཉིས་ཀ་ཆི་རེད་ཟེར་ན་མཚུངས་ཆོས་འདི་དངོས་སུ་བསྟན་མེད་གི། ཁི་གཉིས་ཀ་ཆི་རེད་ན་ཚོང་བ་ཙམ་མ་གཏོགས་ཆི་རེད་ན་མཚུངས་ཆོས་དངོས་སུ་བསྟན་མེད་གི། སྲིན་རྗེ་གི་འཆི་བའི་དུས་ཀྱི་ཆི་རེད་ན་འཇིགས་པ་སྤོང་བའི་ཕྱིར་མེ་མཆོད་ལ་བྱས་པ་དང་། ཚོང་བ་གི་དབུལ་བ་འདོར་བའི་ཕྱིར་དུ་ཆི་རེད་ན་རྒྱ་མཚོ་གི་ནང་སོང་བའི་གྲུ་གཟིངས་ལ་ཆི་རེད་ཟེར་ན། གྲུ་གཟིངས་ནང་ན་བསྡད་ཡོད་ནོ། འདི་གཉིས་ཀ་ད་ཆི་ཟེར་ན་འདྲ་གི། ཉེན་ཁ་ཆེ་གི། དེ་གཉིས་ཀྱི་དམིགས་ཡུལ་ད་ཆི་ཟེར་ན་བསམ་བྱ་མི་འདྲ་གི་ར། སོ་སོ་གི་ཆི་ཟེར་ན་དམིགས་ཡུལ་དང་། དམིགས་ཡུལ་ད་ཆི་ཟེར་ན་བསམ་བྱ་དེ་འགྲུབ་པར་བྱེད་པའི་ཆེད་དུ། དེ་གཉིས་དཀའ་བ་ཁྱད་དུ་གསོད་པའི་སྡུག་རུས་ར། དཔའ་ངར་ཞུམ་པ་མེད་པའི་སྙིང་སྟོབས། རང་གི་དམིགས་ཡུལ་འགྲུབ་པའི་ཡིད་ཆེས་སོགས་ཡོད་ནོ་འདི་ཆི་ཟེར་ན་གཅིག་མཚུངས་རེད་དེ། འདི་མོ་གི་མཚུངས་པ་ཙམ་ཟིག་ད་ཆི་ཟེར་ན་ཤུགས་ནས་བསྟན་ཙམ་ཟིག། དེས་ན་ད་རྐང་བ་དྲུག་པོ་འདི་གི་རྒྱན་བསྡོམས་ཡོང་ན་ཆི་ཟེར་ན་དཔེ་རྒྱན་གྱི་ནང་ནས་དངོས་པོའི་དཔེ་རེད། དེ་ནས་འུ་ཆོས་གཉིས་པ་བཤད། མེ་མཆོད་ཀྱི་ཚ་བ་ལ་འཇིགས་ནས་ལྷ་ཆེན་ལྷག་པར་ཇེ་རིང་དུ་གྱུར་པའི་སྐོར་རུ་བྱུང་། འདི་བསྡོམས་པས་ཤོ་ལོ་ཀ་གསུམ་ཡོད་གི། དང་པོ་ཡིན་ན་ལྷ་ཆེན་པོ་མེ་མཆོད་ཀྱི་ཚ་བ་ལ་འཇིགས་པའི་གནས་ཚུལ་དཔེ་དང་བཅས་ཏེ་བསྟན་པ་ཟེར། གཉིས་པ་ཡིན་ན་སྲིན་པོ་གི་རྗེ་བོ་གིས་ངལ་བ་འབྲས་མེད་ཀྱི་སྦྱིན་སྲེག་ཡེ་ནས་དཀའ་ཐུབ་སྤྱད་པའི་ཚུལ་བསྟན་པ། གསུམ་པ་ཡིན་ན་ལྷ་ཆེན་པོ་དབང་ཕྱུག་ག་འཆི་བ་མེད་པའི་དངོས་གྲུབ་ཀྱི་མཆོག་སྦྱིན་རྒྱུ་གི་སྤོབས་པ་སད་པའི་ཚུལ་བསྟན་པ། བསྡོམས་པས་འདི་མོ་ཟིག་གི་གསུམ་ཡོད་གི། དེ་ནས་ཤོ་ལོ་ཀ་དང་པོ་ར། ལྷ་ཆེན་པོ་མེ་མཆོད་ཀྱི་ཚ་བ་ལ་འཇིགས་པའི་གནས་ཚུལ་དཔེ་དང་བཅས་ཏེ་བསྟན་པ་ཟེར་གོ་ནོ། འདོད་ཆེན་རེ་བའི་མེ་མཆོད་ཀྱི། ཚ་བས་འཇིགས་པའི་ལྷ་ཆེན་ནི། འཇའ་ཚོན་འཛིན་ཕྱིར་བསྙེན་པ་བཞིན། དེ་ལ་ཆེས་ཆེར་རིང་བ་ཉིད། འདིའི་གོ་དོན་ཆི་རེད་ཟེར་ན། འདོད་པ་ཧ་ཅང་ཆེ་དྲགས་པ་རེད། ཆི་ཟིག་འདོད་གོ་ནི་རེད་ཟེར་ན། འཆི་བ་མེད་པའི་དངོས་གྲུབ་འདི་འདོད་གོ་ནི་ར། བྱུང་ནས་ཆི་རེད་ཟེར་ན་འཇིག་རྟེན་གྱི་དངོས་པོ་ཐམས་ཅད་མི་རྟག་པའི་ཆི་རེད་ཟེར་ན་རང་བཞིན་རེད། སྐྱེ་བ་ཡོད་ན་ཆི་རེད་ཟེར་ན་འཆི་བ་ཡོད་ཀ། འོན་ཀྱང་ཆི་རེད་ཟེར་ན་ལྷ་ཆེན་པོ་དབང་ཕྱུག་འདི་བསྟེན་ནས་བསྡད་བཏང་ངས། སྲིན་པོ་གི་རྗེ་བོ་འདི་གིས་ཆི་རེད་ཟེར་ན་ཁོའི་ཚེ་སྲོག་འདི་ད་ཆི་རེད་ཟེར་ན་ནམ་ཡང་ཆི་རེད་ཟེར་ན་རྡོ་རྗེ་དང་གཡུང་དྲུང་གི་དཔེ་བཞིན་དུ་ཆི་རེད་ཟེར་ན་མི་འཆི་བ། ནམ་ཡང་ཆི་རེད་ཟེར་ན་འགྱུར་བ་མེད་པ། གཡོ་བ་མེད་པ། འདི་མོ་ཟིག་རེ་ཡོད་ཀ། དེ་ནོ་རྐྱེན་གིས་ཁིར་གི་འདོད་པ་ཆེན་པོ་རེད། འོ། འདོད་པ་ཆེན་པོ་དེ་ལྟ་བུ་འཆི་བ་མེད་པའི་དངོས་གྲུབ་ཐོབ་ལ་རེ་བའི་སྲིན་པོ་གི་རྒྱལ་པོ་འབོད་སྒྲོགས་ཟེར་གོ་ནོ། འདི་གིས་རང་གི་རེ་བ་དེ་ཆི་རེད་ཟེར་ན་འགྲུབ་རྒྱུ་གི་ཆེད་དུ། དོན་ཐོག་ཏུ་སྨིན་རྒྱུ་གི་ཆེད་དུ། ལྷ་ཆེན་པོ་དབང་ཕྱུག་ག་མེ་གི་མཆོད་པ་ཡེ་དགོས། མེ་མཆོད་འབུལ་དགོས་གི། མེ་མཆོད་འབུལ་ཁྱེར་སོང་ཆི་རེད་ཟེར་ན་དེ་གི་ཚ་གདུང་དྲག་པོ་གི། དེ་གི་ཚ་སྡུག་གི། མེ་གི་ཚ་སྡུག་དེ་ཁ་གིས་ཆི་རེད་ཟེར་ན། ཡིད་འཇིགས་ཤིང་སེམས་སྐྲག་སོང་ཟིག། སུ་སྐྲག་སོང་ཟིག་ཟེར་གོ་ནི་རེད་ཟེར་ན། ལྷ་ཆེན་པོ་དབང་ཕྱུག་ཆི་རེད་ཟེར་ན་སྐྲག་སོང་ཟིག།